ଖରା ତ ବହୁତ, କିନ୍ତୁ ଖରାର ତାତିଠୁ ରାଜନୀତି ଅଧିକ ହେଉଛି। ଆଉ ବଲାଙ୍ଗୀର ଜିଲ୍ଲାରେ ଅଧିକ ଗରମ, କାରଣ ବଲାଙ୍ଗୀର ଜିଲ୍ଲାରେ ମୁଖ୍ୟମନ୍ତ୍ରୀ ଏଥର ପ୍ରାର୍ଥୀ ହେଉଛନ୍ତି କଣ୍ଟାବାଞ୍ଜିରୁ। ଟିକେ ରାଜନୀତିର ରସାୟନ ବଦଳିଛି, ଚର୍ଚ୍ଚା ବି ବଦଳିଛି। ନିର୍ବାଚନ ସମ୍ପର୍କରେ ଆଲୋଚନା କରିବା ପାଇଁ ଆମେ ପହଞ୍ଚିଛୁ ବଲାଙ୍ଗୀରର ଏକ ସରକାରୀ ଲାଇବ୍ରେରୀରେ, ଗାନ୍ଧୀ ଭବନରେ। ଏଇଠି ପିଲା ନିଜ କ୍ୟାରିୟର ପାଇଁ ପାଠ ପଢ଼ନ୍ତି। ସଂଘର୍ଷ କରିବାର ଇଏ ଗୋଟେ ଭିନ୍ନ ରୂପ। ପିଲାମାନେ ପାଠ ପଢ଼ନ୍ତି, ପରୀକ୍ଷା ପାଇଁ ନିଜକୁ ପ୍ରସ୍ତୁତ କରନ୍ତି। ଅବଶ୍ୟ ଅନୁମତି ନେଇଛୁ 5ରୁ 7 ମିନିଟ୍ ସେମାନଙ୍କୁ ଡିଷ୍ଟର୍ବ କରିବା ପାଇଁ, କାରଣ ନିର୍ବାଚନର ହାଲଚାଲ, ତାଙ୍କ ଭିତରେ କେତେ ଏକ୍ସାଇଟମେଣ୍ଟ ଅଛି, କିଏ କିଏ ନୂଆ ଭୋଟର ଅଛନ୍ତି, ଏସବୁ ଆଲୋଚନା କରିବା ପାଇଁ। କାଇଁଥି ଲାଗି ପ୍ରିପାରେସନ୍ କରୁଛ? ସାର୍, ଏସ୍ଏସ୍ବି। ଏସ୍ଏସ୍ବି। ଇଲେକ୍ସନ୍ ଚାଲିଛି? ହଁ ସାର୍। ତ କିଛି ଲିଜର ଟାଇମ୍ରେ ଆଲୋଚନା ହେଉଛି? ନାଇଁ, ହେନ୍ତା ତ କିଛି ନାଇଁ। ଇଲେକ୍ସନ୍‌କେ ନେଇକି ଏକ୍ସାଇଟମେଣ୍ଟ ନାଇଁ? ନାଇଁ। ନାଇଁ, ଏବେ ଷ୍ଟଡି ଉପରେ ଫୋକସ୍ ଅଛି ତ, ଇଲେକ୍ସନ୍ ଲାଗି କିଛି। ଷ୍ଟଡି ଉପରେ ଅଛି ନାଇଁ? କିନ୍ତୁ ଭୋଟ ଦେବ ନା? ହଁ, ଦେବ। ଭୋଟ ଦେବ ନାଇଁ? ଭୋଟ କେନ୍ତା ପ୍ରାର୍ଥୀକେ ଇଚ୍ଛା କରଛ? କେନ୍ତା ଏଫିସିଏଣ୍ଟ ହେବା କଥା? କ୍ୱାଲିଟି କାଣା ଥିବା କଥା ପ୍ରାର୍ଥୀ? ସାର୍, ଯିଏ ତାମାନେ ସବୁ କିଛି ବୁଝି ପାରୁଥିବା କଥା, ଆମର ତାମାନେ ଆମର ଓଡ଼ିଶା ଷ୍ଟେଟ୍‌କୁ ନେଇକରି ଯେନ୍ତା ତାମାନେ ସବୁ କିଛି ପ୍ରୋଭାଇଡ୍ କରିପାରୁଥିବା, ଲୋକର ହାଲଚାଲ ବୁଝି ପାରୁଥିବାର କଥା, ସେନ୍ତା ଲୋକକେ ଆମେ ଏକା ତାମାନେ ଭୋଟ ପ୍ରୋଭାଇଡ୍ କରବାର୍ ଲାଗି ଇଚ୍ଛା କରୁଛୁ। କାଁ ପଢୁଥିଲ? ଆରିଥମେଟିକ୍? ହଁ ସାର୍। ଦେଖନ୍ତୁ, ପିଲା ପ୍ରସ୍ତୁତ ହେଉଛନ୍ତି ନିର୍ବାଚନକୁ ନେଇକି। କାହାର କାହାର ଭିତରେ ଏକ୍ସାଇଟମେଣ୍ଟ ବି ନାହିଁ, କାରଣ ଆଗକୁ ନିର୍ବାଚନ ଅଛି ନା, କ୍ୟାରିୟରକୁ ନେଇକି ସେମାନେ ପ୍ରସ୍ତୁତି କରୁଛନ୍ତି। ଆପଣ କ'ଣ ପ୍ରସ୍ତୁତି କରୁଛନ୍ତି? ସାର୍, ଆର୍ଆଇ ଲାଗି ସାର୍। ଆର୍ଆଇ ଲାଗି ନା? ସାର୍। ଇଲେକ୍ସନ ମାହୋଲ ଥିବା? ସାର୍। ସାଙ୍ଗମାନଙ୍କର ସାଙ୍ଗେ ଆଲୋଚନା ହେଉଛି? ସାର୍। କାଣା ଆଲୋଚନା ହେଉଛି? ଯେନ୍ତା କି ଯେନ୍ ସରକାର ଆସବା, ସେ କି ଷ୍ଟୁଡେଣ୍ଟ ମାନଙ୍କର ଲାଗି କିଛି ଭଲ୍ କାମ କରୁଥିବା, ପୋଷ୍ଟ କିଛି ବହରୁଥିବା, ତାପରେ ଖଟିକିଆ ମଜୁରୀ ମାନଙ୍କର ଲାଗି କିଛି ସ୍କିମ୍ ବହରୁଥିବା। ଯେନ୍ତା କି ସ୍କିମ୍ ମାନେ ବାହାରୁଛେ, ସେଟା କାର୍ଯ୍ୟକାରୀ ହେଇ ନି ପାରୁଛେ। ଯେତେ ବି ସ୍କିମ୍ ହଉଛେ, କେହନିଟା ବି ସକ୍ସେସ୍ ନି ହେଇପାରୁଛେ। ତାପରେ ଯେତେ ଷ୍ଟୁଡେଣ୍ଟ ମାନଙ୍କର ଲାଗି, ଖାସ୍ କରି ଆମେ ଏଛେନ୍ ଷ୍ଟୁଡେଣ୍ଟରେ ଅଛୁଁ ବେଲେ ଆମର୍ ଲାଗି ପୋଷ୍ଟ ଦରକାର, ଯେନ୍ତା କି ସରକାର ଏବେ ନେଇ ବହରାବାର ବହୁତ କିଛି। ଏଇ ଦେଖନ୍ତୁ, ଆସିଗଲା ଅଭିଯୋଗ ନା, ପିଲାଙ୍କ ଭିତରେ ଅଭିଯୋଗ ଅଛି ଯେ ସରକାରୀ ନିଯୁକ୍ତିର ସେତେଟା ସୁବିଧା ନାହିଁ। ସୁବିଧା ନାହିଁ। ନାଇଁ, ନିଯୁକ୍ତିର ସୁବିଧା ନାହିଁ, ପୋଷ୍ଟ ବାହାରି ପାରୁନାହିଁ। ଇଏ ଅଭିଯୋଗ ରହିଛି ଯୁବକମାନଙ୍କର। ଅବଶ୍ୟ ରାଜନୈତିକ ଦଳ ଆକୁ ନିଶ୍ଚିତ ଭାବରେ ଶୁଣିବେ, ଇସ୍ତାହାରରେ ରଖିବେ। କାଣା ପ୍ରିପାରେସନ୍? ବ୍ୟାଙ୍କିଂ। ବ୍ୟାଙ୍କିଂ ନା? ତ ଇଲେକ୍ସନ ମାହୋଲ କେନ୍ତା ଅଛି? ଇଲେକ୍ସନ ମାହୋଲ ତ ଠିକ୍ ଅଛି ଯେ, ବାକି ଭୋଟିଂଟା ଟିକେ ସବୁବେଳେ ଭଲସେ ହଉ ତାମାନେ। ଆଚ୍ଛା, କାଣା ଅପିଲ କରବ? ଇନଫ୍ଲେସନ୍ ଉପରେ। ଇନଫ୍ଲେସନ୍ ଉପରେ ଅପିଲ କରିମି। ଭୋଟିଂ, ଅଧିକାରୁ ଅଧିକା ଭୋଟ କରବାର ଲାଗି କହବ? ଆଗରୁ କେତେ ଥର ଭୋଟ ଦେଇଛେ? ନାଇଁ, ନାଇଁ ଦେବା। ନାଇଁ ଦେବ? ଫାର୍ଷ୍ଟ ଟାଇମର? ଏକ୍ସାଇଟମେଣ୍ଟ ଅଛି ଭୋଟ ଦେବାର? ଅଛି। ଆଚ୍ଛା, ଗୁଡ୍। କେନ୍ତା କ୍ୟାଣ୍ଡିଡେଟ୍ ତମେ ଚାହୁଁଛ? କ୍ୟାଣ୍ଡିଡେଟ୍ ହେନ୍ତା ତ ନାଇଁ କହି ହୁଏ ଏବେ। ନାଇଁ କହି ହୁଏ ଏବେ ନା? Ballot is secret. ସେ କହିବା ପାଇଁ ଚାହୁଁନାହାନ୍ତି, କାରଣ ପ୍ରସ୍ତୁତି କରୁଛନ୍ତି ପରୀକ୍ଷା ପାଇଁ। ଏତେ ବେଶୀ ଆଲୋଚନା କରିବା ପାଇଁ ମଧ୍ୟ ଇଲେକ୍ସନ୍ ପାଇଁ ଏମାନେ ବିଲକୁଲ ସିରିୟସ୍ ନାହାନ୍ତି। କିନ୍ତୁ ଯେହେତୁ ଇଲେକ୍ସନ୍ ଚାଲିଛି, ଇଲେକ୍ସନ୍‌ର ମାହୋଲ ଥିବା। ଆଜ୍ଞା। କଥାବାର୍ତ୍ତା ହଉଛ ସାଙ୍ଗମାନଙ୍କର ଭିତରେ? ନାଇଁ, ହେନ୍ତା କିଛି ନାଇଁ ବା, ଇଲେକ୍ସନ୍ ବାବଦକେ ନେଇ କରି ନାଇଁ ସାର୍। ହଁ। କାଣା ମୁଡ୍ ଭିତରେ ଖାଲି ପରୀକ୍ଷା? ପରୀକ୍ଷା ଅଛି ସାର୍ ଏବେ। କିନ୍ତୁ ଭୋଟ ଦେବ? ହଁ ସାର୍। ଭୋଟ ଦେବ? ହଁ ସାର୍। କ୍ୟାଣ୍ଡିଡେଟ୍ କେନ୍ତା ହେବା କଥା? କ୍ୟାଣ୍ଡିଡେଟ୍ ଯେ ଲୋକଙ୍କର ସମସ୍ୟା ବୁଝୁଥିବାର କଥା, ଲୋକ ସମ୍ପର୍କ ଠିକ୍ ରଖୁଥିବାର କଥା, ତାହାକୁ ଭୋଟ ଦେବାର କଥା ସାର୍। ମୁଖ୍ୟମନ୍ତ୍ରୀ ବଲାଙ୍ଗୀରରୁ ପ୍ରାର୍ଥୀ ହେଉଛନ୍, ଏ ବାବଦରେ ତ ଅବଗତ ଥିବ, କାରଣ ତମେମାନେ ପ୍ରିପାରେସନ୍ କରୁଛ, ନ୍ୟୁଜ୍ ଉପରେ ଅପଡେଟ୍ ଥିବ, ନୁହେଁ? ସାର୍, ସାର୍। ବଲାଙ୍ଗୀରରୁ ମୁଖ୍ୟମନ୍ତ୍ରୀ ପ୍ରାର୍ଥୀ ହେଉଛନ୍, ଏ ଖବର ଅଛି ତ? ସାର୍। କଣ୍ଟାବାଞ୍ଜିରୁ? ହଁ ସାର୍। ଅଛି। ନାଇଁ? ଅଛି, କିନ୍ତୁ ଯେହେତୁ ପିଲାମାନଙ୍କର ପ୍ରସ୍ତୁତିରେ ସମୟ ଅଧିକା ଯାଉଛି, ରାଜନୀତି ନେଇକି ଏତେଟା ଆଗ୍ରହ ନାହିଁ, କିନ୍ତୁ ଭୋଟ ଦେବା ପାଇଁ ସମସ୍ତେ ଅବଗତ ଅଛନ୍ତି। ମୁଖ୍ୟମନ୍ତ୍ରୀ ବଲାଙ୍ଗୀରରୁ ପ୍ରାର୍ଥୀ ହେବେ, ଏ ଆପଣ ଜାଣିଛନ୍ତି? ୟେସ୍। ଟିକେ ଆ ଉପରେ ଚର୍ଚ୍ଚା ବଢ଼ିଛି। ହଁ ସାର୍। ରାଜନୈତିକ ଚର୍ଚ୍ଚା। ହଁ। କ'ଣ ହେଉଛି? କଣ୍ଟାବାଞ୍ଜିରୁ ଯେନ୍ଟା ଇଲେକ୍ସନ୍ ମୁଖ୍ୟମନ୍ତ୍ରୀ ପ୍ରାର୍ଥୀ ଜାଗାରେ ଯେନ୍ଟା ଉଠିଛନ୍, ସେଟା ଭଲ୍ କଥା ହେ, ଉଠିଛନ୍ ଆମର୍ ଏରିଆରୁ ଏକା। ବଟ୍ ନୂଆ ଓଡ଼ିଶା, ନୂଆ ସରକାର ହେଇଛେ, ଲେକିନ୍ ନୂଆ ଅନୁସାରେ ଚାକିରି ନାଇଁ ଆସବା ଓଡ଼ିଶାରେ। ସେଟା ବହୁତ ଦୁଃଖର କାରଣ। ପିଲା ଘଣ୍ଟା ଘଣ୍ଟା ଧରି ଲାଇବ୍ରେରୀରେ ପଢୁଛନ୍। ନୂଆ ସରକାର, ନୂଆ ଓଡ଼ିଶା, 5T ସବୁ ଭଲସେ ବନିଛି। ଓଡ଼ିଶାରେ ଲାଇବ୍ରେରୀ ବି ଭଲ୍ ଭଲଟା ବନିଛେ, ବଟ୍ ନୂଆ ଓଡ଼ିଶା ସବୁ ବନିଛେ, ଲେକିନ୍ ନିଯୁକ୍ତି ନାହିଁ। ନୂଆ ନିଯୁକ୍ତି ନାଇଁ ନା ଓଡ଼ିଶାରେ। ସେଟା ହଉଛେ ମେନ୍ ପଏଣ୍ଟ। ଦେଖନ୍ତୁ, ଏଇଠି ମିଳିଗଲା ନା ମସଲା। ଆଉ ସେ କହୁଛନ୍ତି ଯେ ନୂଆ ଓଡ଼ିଶା, ନୂଆ ସବୁ କିଛି ହେଇଛି, ନବୀନ ଓଡ଼ିଶା, ନୂଆ ଓଡ଼ିଶା, 5T, library ବି ଭଲ ହେଇଛି, ପିଲାମାନେ ପଢ଼ିବାର ଏଇଠି ଯାହା କଲେ ବି ସୁବିଧା ଅଛି। କିନ୍ତୁ ସେ କହୁଛନ୍ତି ନୂଆ ନିଯୁକ୍ତି କାହିଁ? ଏଥର ସରକାରରେ ଆଶା କରୁଛନ୍ତି, ଏଥର ଯାହାକୁ ଭୋଟ ଦେବେ, ଯେଉଁ ସରକାର ଆସିବ, ନିଯୁକ୍ତିର ସୁଯୋଗ ସୃଷ୍ଟି କରିବ? ସେନ୍ତା ତ ଏବେ ତଲକ୍ ନାଇଁ ଦିଶବା ହେନ୍ତା କିଛି। ଡାର୍କନେସ୍ ଏକା ଅଛି। ଇଲେକ୍ସନ ଲାଗି ସମସ୍ତେ ଏକ୍ସାଇଟେଡ୍ ଅଛନ୍। କିନ୍ତୁ उम्मीद पे दुनिया कायम है ना? ୟେସ୍। ନୂଆ ଓଡ଼ିଶା ତ ହେଇଛେ, ବଟ୍ ଡାର୍କନେସଟା ବହୁତ ଅଛେ ସରକାରୀ ନିଯୁକ୍ତିକେ ନେଇକିନା। ନୂଆ ଓଡ଼ିଶା ହେଇଛି, ନବୀନ ଓଡ଼ିଶା ହେଇଛି, କିନ୍ତୁ ସେ କହୁଛନ୍ତି ଡାର୍କନେସ୍ ଅଛି, ଅନ୍ଧାର ସାଇଡ୍ ବି ଅଛି, ନିଯୁକ୍ତି ନାହିଁ।